ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର, ଜୟ ଜଗନ୍ନାଥ। ସକାଳୁ ସକାଳୁ ମୋର୍ ମା ବରା ବନଉଛନ୍। ଏଟା ବରାରେ ମସଲା ଦଉଛନ୍। ଏଟା ସିଝୁଛି। ତାପରେ ଏଟା ଗରମ ଥିଲା, ତଳେ ଥିଲାଟା ଏଥିରେ ପକେଇକିନା ଏଟା ବସେଇ ହେଇଛି। ପୁଡ଼ିଯିବା ବୋଲି, ଗରମ ଥିଲେ ପୁଡ଼ିଯାଏ। ଗୋଟେ ବାବୁ ବରା ଖୁଏଇ ଦଉଛି ତାର୍ ମାମୁଁ ଯେ, ସେ ଖାଉଛି ବି ନାଇଁ, ପକେଇ ଦଉଛି, ଥୁକି ଥୁକି ପକେଇ ଦଉଛି। ଗୋଟେ ବିଲେଇଟାକେ ଦେଇଦିଆ, ବିଲେଇଟା ଖାଇଦିଆ। ତାପରେ ଗୋଟେ ବିଲେଇଟା ଚାଟଣୀ ହେଇଯାଇଛି ଯେ, ଯେତେବେଳେ ଖାଏ ତାର୍ ପାସରେ ଆଣି ଗୋଗଉଥିଆ ଆଉ ଖାଇପାରିଲେ ଲୁଟି ବୁଲଥିଆ। ସେ ଯେ ହସୁଥାଏ ତାର୍ ପାସରେ ଲୁଟି ବୁଲେ ବେଳେ ବିଲେଇଟାକେ। ଖାଇବାର୍ ନାଇଁ ଏଟା ଖାଲି। ସିଙ୍ଗଡ଼ା ଘୁଗନି ଆନିଦେଇଛନ୍ ମା। ମୁଇଁ ସୁଜି ବନେଇଥିଲି ଗା ଘରେ, ଫେର୍ ଏଗା ଆନିଦେଇଛନ୍। କେତେ ଖାଇବ କୁହ? ମୁଇଁ ତ ବେଶୀ ଖାଇବାକେ ମନେ। ସୁଜି ଏଗା ସେ ବାବୁ ମାନକେ ଅଙ୍ଗନବାଡ଼ିରେ ଦିଅ ଯେ, ସେ ଚିନି ମିଶା ହେଇଯାଇଛି ନା, ହେଲେ ସେ ଲାଗି ଲାଗି ମାନେ ଚିପକି ହେଇଯାଉଛି, ଢିଣ୍ଡା ଢିଣ୍ଡା ଟାଇପର ହେଇଯାଉଛି। ହେଲେ ଆଉ ଏଗା ବି ରହିଯାଇଛି, ସେ ଆହୁରି ମିଳିଲା କାଏଁ ଯେ ଆଣି ଦେଇଛନ୍ ଆଉ ଥରେ ଯେ ହେଗା ବି ହେଲେ ଖରାପ ହେଇଯିବ ନା, ସେଥିଲାଗି କେହି ବି ଖାନ୍ ନାଇଁ ଆମର୍ ଘରେ ସୁଜି। ହେଲେ ମୁଇଁ ଖାଏଁ, କେବେ ବନେଇଲେ ଖାଉଁ, ନାଇଁ ହେଲେ ନାଇଁ। ତ ଡେଲି ତ ନାଇଁ ବନାଉ ନା, କେହି ଖାନ୍ ନାଇଁ ବଲେ କିଏ ବନଉଛି? ଏକଲା କେତେ ଖାଇବ? ସବୁ ରହିଯାଏ ବଳେ। ହେଇ ଲାଗି ତ ବନାଉ ନାଇଁ ବଳେ, ପୁରା ରହିଯାଉଛି, ଢିଣ୍ଡା ଢିଣ୍ଡା ଟାଇପର ହେଇଯାଉଛି, ଖରାପ ହେଇଯାଉଛି। କେତେ ଖାଇବ? ମୁଁ ତ ଖାଇବି ନାଇଁ ପାନ। ମାଟି ଲେସୁଛନ୍ ଆଜ୍ଞା ଆମର, କଂକ୍ରିଟ ନାଇଁ କରି। ଏଇଟା କଂକ୍ରିଟ କରାହେଇଛି, ଏଇଟା ନାଇଁ କରିଥିଲେ ମାଟି ଲେସୁଛନ୍। ଧାନ କାଟମୁ, ଏଇଟା ମଡ଼େଇମି। ମାଟି। ସନ୍ଧ୍ୟାବେଲେ ଭିଡିଓ। ଡାଲି ପରଝିଗନ୍, ପରଝିଲି, ଛୁଙ୍କ ଦେଲି, ପରଝିଲି କହୁଛେଁ, ଫିର୍ ସେ ଛୁଙ୍କ ଦେଇ ଦେଇଛେଁ। ତାରପରେ ଆଜି ଅଣ୍ଡା ଆମଲେଟ୍ ବନେଇବି। ତ ଡାଲି ରେଡି ହେଇଗଲା, ଅଣ୍ଡା ପ୍ରସ୍ତୁତି କରବା ଆମଲେଟ୍ ପାଇଁ। ବନେଇବି ଆମଲେଟ୍। ପିଆଜ ଟିକେ ଦେଇଦେବି। ଆପଣମାନେ କେମିତି ବନାନ୍ କହିବେ, ମୁଇଁ ଯେନ୍ତା ଜାଣିଛେଁ ସେନ୍ତା ବନଉଛେଁ। ହଳଦୀ ଟିକେ ପକେଇଦେବା ହାଲକା ହାଲକା, ବେଶୀ ଦେଇଦେଲିନି। ଲୁଣ୍। ଲୁଣ୍ ଟିକେ ପକେଇଦେବି। ମିଟ୍ ମସଲା ବଡ଼୍ ବାଲା ନାଇଁ, ଆଉ ଗୋଟେ 5 ଟଙ୍କିଆ ବାଲା ଦୁକାନର ଅଛି। ଭାତେ କାଟିକି ନେବେ। ସୁଆଙ୍ଗ ସୁଙ୍ଗର ସରିଗଲାନି ଭାତ। ତ ଚିରି ବି ନାଇଁ ପାରଛେ। ଗୋଟେ ମସଲା ଟିକେ ପକେଇ ଦଉଛି। ଜିରା ଟିକେ ଦେଇଦେବା। ବାଟଲା ବାଲା, ମାନେ ଗୁଣ୍ଡା ପାଉଡର ବାଲା ଏତେ ଏମିତି ନାଇଁ। ବାଇ ଚାନ୍ସ ଏମିତି ଏପରି ଜିନିଷ ନାଇଁ, ଏଇ ପାଟିରେ ବାଟିକିନା ଦେବି। ସେଇଟା ଭଲ ଲାଗେ। ଆଉ ସବଜି ସବୁ କଷି ହେଇଥିବା ମସଲାଟା, ସେଇଟା ଭଲ ଲାଗେ। ଯେ ଆଜିକାଲି କିଏ ବାଟି କେନା ଅଛି, ସହଜ ଉପାୟରେ ଗୁଣ୍ଡା ପକେଇ ଦିଅ। ବାଟବାକେ କଷ୍ଟ ଲାଗୁଛି ନା। ଡାଲି ହେଇଗଲା ରେଡି। ଲଙ୍କା ପକଉଛି ଏଇଠି, ମୁଁ ଖଣ୍ଡି ଖଣ୍ଡି ପକେଇ ଦଉଛି। ବେଶୀ ଝାଲ ବି ଭଲ ନାଇଁ ଲାଗେ ନା। ଏଟା ହିଟର, ସାଙ୍ଗେ ସାଙ୍ଗେ ପୋଡ଼ିଯା। ତେଲ୍ ପକେଇଲି। ଏବେ ଟିକେ ଅଣ୍ଡା ଛାନି ଦେବା। ସାଙ୍ଗେ ସାଙ୍ଗେ ପୋଡ଼ିଯାଏ, ତେଲ୍ ସାଙ୍ଗେ ପୋଡ଼ିଗଲାନି। ଅଣ୍ଡା ଆମଲେଟ୍ ଲାଗିଗଲାନି। ହିଟରରେ ପୁରା ଶୀଘ୍ର ଶୀଘ୍ର ଲାଗିଯାଏ। ବାବରେ, ହଳଦୀ ତ ଦେଖା ନାଇଁ ଗଲା ଯେ ମୋର୍ ଅଣ୍ଡା ଆମଲେଟ୍ରେ। ଧୁବଲା ହେଇଗଲା କି ଧଳା ଆମଲେଟ୍ ହେଇଗଲା। ବାପରେ, ଲଙ୍କା କେନ୍ତା ଦେଖାଗଲା, କଞ୍ଚା ଲଙ୍କା ତ ନାଇଁ ଲାଗେ। କିଏ ଆଣିବି ଏଠୁ ଦୁକାନେ ଥିଆ ମିଳି ନାଇଁ ପାରେ। ଲାଗିଗଲାନି ବାକି। ପୁରା ଶୀଘ୍ର ଧୁଙ୍ଗା ବାହାରି ଗଲାନି ଅଣ୍ଡା ଆମଲେଟ୍ରୁ। ପଲଟି ବି କରି। ବାପରେ, ଏନ୍ତା ହେଇଗଲା କି କେନ୍ ଆଡ଼େ ମୁଣ୍ଡ ଗୁଣ୍ଡ କେନ୍ ଆଡ଼େ ପଳେଇଗଲା। ଟିକେ ଦେଇଦଉଁ। କେତେ ଥର ଖଣ୍ଡେ ଖଣ୍ଡେ ରହିଯାଉଛି, ଆମଲେଟ୍ ହଉଛି କି ବୁନ୍ଦିଆ ଭୁଞ୍ଜିଆ ହେଇଯାଉଛି, ବୁଝି ନାଇଁ ପାରବା। ଏଇ ହିଟରରେ ଏନ୍ତା ନାଇଁ ହେଲେ ମୁଁ କିଛି ବନେଇଲାକେ ଭଲ ନାଇଁ ଲାଗେ। ହିଟର ଭାତ, ସବଜି ଆଉ ଭଜା ଭୁଜା କିଛି ଚଟପଟ ଜିନିଷ୍ କିଛି ନାଇଁ, ଖପର ଗୁଡ଼ା ଖାଇ। ଭାତ, ଡାଲି, ଅଣ୍ଡା ଆମଲେଟ୍ ଆଉ ଆଳୁ ଚଖା। କିଏ ଖାଇବ, ଶୀଘ୍ର ପଳେଇ ଆସ। ରାତିର୍ ଖାନା ମୋର୍। ଖାଇ ବସିଛି। ବାବୁ ଶୋଇ ପଡ଼ିଲା। ମୁଇଁ ଶୋଉଥିଲି, ଶୋଇଲା ନାଇଁ, ମୋର୍ ମା ଆଣିକି ଏବେ ଶୋଇଦେନେ। ଆଉ କି କହିବି, ପୁଣି ଉଠିଲେ ମୁଇଁ ଖାଇବାକେ ଦିଆ ନାଇଁ। ହେଲେ କି ଯିଏ ଯିଏ ଖାଇବ ପଳେଇ ଆସ। ଅଣ୍ଡା ଆମଲେଟ୍। ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଭିଡ଼ିଓ ଦେଖିକିନା ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ ତ ନିହାତି କରବେ। ଭଲ୍ ନାଇଁ ଲାଗଲେ ବି, ଲାଗଲେ ବି କରବେ। ସବସ୍କ୍ରାଇବ୍ କରବାର୍ ଲାଗି ପଇସା ପଡୁଛି? ଖାଲି ତ ଛୁଇଁ ଦେବେ ଆଉ ରେଡ୍ କଲର୍ ବଟନ୍କୁ ନିହାତି ଛୁଇଁବେ। ଜବରଦସ୍ତ, ଜବରଦସ୍ତ ନାଇଁ କରବାର୍ କହୁଥିଲି ମୁଇଁ ଗୁଟେ ଭିଡ଼ିଓରେ, ନେକ୍ସଟ ଭିଡ଼ିଓରେ ଏଟାରେ କହୁଛି ଜବରଦସ୍ତ କରୁଛେଁ ବୋଲି ନା। ବିଲେଇ ଏଟା ଖାଇବାର୍ ଲାଗି ଅଣ୍ଡା ପାର୍ସଲ ପାସ୍ ହେଲାନି, ଆଉ କିଟା କହିବି ଆପଣମାନଙ୍କୁ। ନେକ୍ସଟ ବ୍ଲଗ୍ରେ ଦେଖା ହେବା, ନ୍ୟୁ ବ୍ଲଗ୍ରେ, ଫ୍ରେଶ୍ ବ୍ଲଗ୍ରେ। ଆଉ ଆଜି ପାଇଁ ଏତିକି ଥାଉ, ପୁଣି ଫିର୍ କାଲି ଦେଖା ହବ। ଆଉ ରହୁଛି, ନମସ୍କାର, ଜୟ ଜଗନ୍ନାଥ। ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ ଲାଗି ଭୁଲବେ।